သာသနာတော်နှင့်1553ခုနှစ်ဘာသာတော်ကြီး1595ရက်နေ့ဆံကုန်တိုင်းဗမာမြို့နယ်မင်္ဂလာစေဓမ္မယုတ်ကြီးအင်းဝယ်စင်ကျင်းပပြုလို့အပ်သည်ယဝိယဓမ္မသမင်အခမ်းအနားဝယ်မင်္ဂလာတောင်ကျုပ်မြို့နယ်မင်္ဂလာစေလက်ဖက်မိဘများနှင့်ဥဒေသောရအာယေရှုရေကျော်ပါခင်ကိုကျော်သိန်းဆေးဆိုင်မိသားစုအမတဒါနဓမ္မဒါနဖြစ်ဖြစ်ဟောကြားအပ်သောပထမယဒေသနာတရားတော်ဒီကနေ့ကျဓမ္မသဘေခန္ဓာကိုရှင်းပြတော်တဲ့ခင်ရှင်တော်မြတ်ဘုရား၏မဟာကရဏာကိုပါယုပြုအပ်သည်ကြည့်ပါသောအတော်မန္တနာပနာမအာတိတခန္ဓာကိုယေရှုသစ္စာပြည့်ရအောင်ယောကဘဂောတိဟိပိယပမေယံကာလံကရဏောတိတုကရာတိခေရံကတောလောကဟိတာယနာထောနမောမဟာကရုဏိကတတတယောနာအထောဝိနိယများစွာတတဝါဤချမ်းသာစီးပွားလိုလားတောင်းတပုံပေါင်းခါသည်ဖြင့်နာထမြညာချင်းရှင်တော်မြတ်ဖရာသည်ကပ္ပဂောတိဟိပိဂရေကဘာအေအတွက်သင်္ချာတို့ဖြင့်တော်လဲအပ္ပမေယံဤအတွက်တိုင်းတာဖော်ပြခြင်းငါမစွမ်းနိုင်ပါသောကာလလေအသင်ချေသိမ့်မိကဘာရှိကြသောကာလပတ်လုံးလောကဟိတယသတ္တလောကဤအကျိုးစီးပွားအလုံးကအတိတုကရာနိဩစာသည်ချေလက်အင်္ဂါမေတ္တာကြီးမှသမိတာနှင့်တထာသနိစွန်ဉ္ဇီဟုကျက်သီးချဝယ်50အစလုံးခဲ့ရင်တော်မူလို့ကိုကရုဏာဘုရားဖြစ်ရန်ဤတန်ကျိုးကိုအားထုတ်တော်မူရသည်ဖြစ်ဖြင့်ခေရမခြင်းမျက်လုံးအသက်ဆုံးနှင့်နှလုံးစိတ်ဝံကိုရောဤပြမှန်ခြင်းသို့ကတောဝါဒနာချိန်ပံများစွာရောက်တော်မူခဲ့ရရှာလေသည်မဟာကရုဏိကတ္တတ္တဝါများယင်ဝဲသားကဲ့သို့သနာချစ်ခင်မဟာကရုဏာရှင်ဖြစ်တော်မူသောရတနာတတဝိနည်းများစွာတတဝါဤချမ်းသာစီးပွားလိုလားတောင်းတပုံပေါင်းခါသဖြင့်နာထမြညာထိုးရှင်တော်မြတ်ဖရာအာနမောယုတိပြောင်းပြောင်းမှန်ကိုလျော်၍ကရောယုကျိုးရှိခိုးခြင်းသည်အတ္တဘဝတုစင်စစ်မတွေ့ဖြစ်ပါစေသတည်းပထမယဒေသနာဘုရားရဲ့ပိဋကစာပေထဲမှာအနတဲဆုံးအခက်ခဲဆုံးလို့အတိမပြုထားရတဲ့တရားမှာပထမယဒေသနာတရားဖြစ်ပါတယ်အနန္တလေယလို့ဆိုတဲ့အတိုင်နည်းအားဖြင့်လည်းအဆုံးပိုင်းချမရှိခြေတင်တိုင်းခြေပြီးတော့ပင်လယ်သမုဒ္ဒရာကြီးနဲ့နိုင်ရှင်ပြီးပြောရတော့လည်းပဲပင်လယ်သမုဒ္ဒရာတဲ့တောင်ခြေတယ်လို့ပြောရမှာပါပင်လယ်သမုဒ္ဒရာကြီးဆိုတာအဆုံးအစရှိတယ်ပင်လယ်ရဲ့ဟိုဘက်ကဒီဘက်ကဆိုတာရှိတယ်ပင်လယ်ရေပြင်ရဲ့အောက်ချမ်းပြင်ဆိုတာလည်းရှိတယ်။အဲ့တော့ပင်လယ်ကြီးဟာအဆုံးမမြင်ရတော့အောင်ကြေပြောနေတယ်မှန်တော်လည်းပဲအဆုံးပိုင်းချရှိတယ်။ပထမတရားတော်ကြီးကျတော့အဲ့ဒီပင်လယ်ပြင်တဲ့ပင်လယ်ရေ
စေတုကြီးတဲ့အမတန်ကြီးမားလို့အဆုံးအမရှိတော့အောင်နိမျိုးစုံနဲ့ချက်ဉာဏ်ချက်သဗ္ဗညုတရှင်ဉာဏ်တော်ကြီးနဲ့ဉာဏ်တစားဉာဏ်တစားကွန်မြူပြီးတော့ဆင်ញင်နှလုံးသွင်းလို့မဆုံးနိုင်မကုန်နိုင်နဲ့အမတန်နဲ့လည်းနဲ့ကျယ်တဲ့ကျယ်ပတဲ့တရားဒေသနာတော်ကြီးဖြစ်ပါဒါကြောင့်မို့ပဋ္ဌာန်းဒေသနာတော်ကိုစပေကျမ်းစာမှာအနန္တလယအဆုံးမဲ့ဤစနစ်ဒီပါဝင်တဲ့အဆုံးမဲ့ဤညာရှိတဲ့ဒေသနာတော်လို့လောကကြီးကလည်းကျယ်ဝန်းတယ်လို့ထိုလောကကြီးကိုဖြစ်စေတတ်တဲ့အကြောင်းတရားတွေအထောက်အပံ့ပြုနေတဲ့အကြောင်းတရားတွေကလည်းပဲမျိုးစုံအမြဲတမ်းမှရှုပ်ထွေးပွေလင်းနေတဲ့အကြောင်းအကျိုးဆက်နွယ်ပြီးနေတဲ့သဘာဝတရားကြီးကိုဖြည့်ရှင်းဟောပြောဖို့ဆိုတာအလွန်တရာမှခဲနေတယ်ဘုရားပြတ်စွာဟာလောကကြီးတစ်ခုလုံးရဲ့ဖြည့်ရှင်းနိုင်ဖို့ခက်ခဲလာတဲ့အကြောင်းတရားအကျိုးတရားတွေတခုနဲ့တခုဆက်သွယ်ပြီးတော့အကြောင်းမျိုးစုံအကျိုးမျိုးစုံအပြန်အလှန်အကြောင်းကအကျိုးဖြစ်လိုက်အကျိုးကအကြောင်းဖြစ်လိုက်နဲ့အကြောင်းတရားတွေအကျိုးတရားတွေနဲ့ဝင်လင်းရှုပ်ထွေးနေတဲ့လောကရဲ့သဘာဝကြီးကို24ပစ္စည်းအခြေခံထားပြီးတော့မြတ်စွာဘုရားဟာဖြည့်ရှင်းပြီးတော့ဟုတ်တယ်ရသောတရားဖွင့်ရှင်းပေးတဲ့တရားတော်မှပဲတရားတော်များကိုကြားနာပြီးတော့လွယ်လွယ်ကူကူနဲ့သဘောပေါက်ဖို့ဆိုတာအမှန်တန်ခဲမှာဘုန်းကြီးတို့လည်းဒီပဋ္ဌာန်းကျမ်းကြီးကိုလေ့လာပြီးတော့ဟောပြောရဲဆိုတဲ့နေရာမှာလည်းပဲပဋ္ဌာန်းကျမ်းကြီးကအနွတ်နဲ့တော့စိတ်တည်းကအလုံးစုံကိုဟောကြားတာမဟုတ်ပင်လည်းကမ်းကြီးသွားပြီးတော့ပင်လည်းဆိုတာဒါပဲလို့လက်ညှိုးညွန်ပြယုံတော့တလောက်ပဲတတ်တယ်။အေးပဋ္ဌာန်းဆိုတာဒါမျိုးပဲဒီလိုဟာမျိုးကိုခေါ်တယ်လို့နမူနာသဘောလောက်ပြောရတာမျိုးဖြစ်ပါတကယ်ပဋ္ဌာန်းတရားတော်ကြီးရဲ့အတိတ်နဲ့ကတော့မြတ်စွာဘုရားသခင်ကိုရောရက်တီလာနေအတိတ်နဲ့ရဲ့အတိုင်းတာပမာဏကိုရတာနိုင်မှာဖြစ်ပါတယ်။အဲဒါကြောင့်မလို့ပဋ္ဌာန်းမြတ်ဒေသနာကိုဟောရီဓမ္မယုံကြီးပေါ်မှာငါးမြတ်တိတိရခင်ကဟောခဲ့ပြီ။အခုဒီကနေ့ဟာပဋ္ဌာန်းမြတ်ဒေသနာအပိုင်း6လို့ဒီလိုမှတ်ရအရင်24ပစ္စည်းတစ်ခုစီတစ်ခုစီရှင်းပြီးတော့ဟောတာအဲ့ဒါလို့ဟောတဲ့အချိန်မှာပစ္စယနိဗ္ဗိတလို့ခေါ်ရဲ24ပစ္စည်းကိုမချင်းမကျဲချက်ဖွင့်ပြီးတော့ပြတဲ့အခန်းကိုအဓိကပဓာနထားပြီးတော့ဟောကြားခဲ့တယ်သူပစ္စယနိဗ္ဗိတအခန်းနဲ့ခတ်စင်တူပြီးသူပစ္စယနိဗ္ဗိတအခန်းနဲ့ကျယ်ဝန်းတယ်ပညာဝါဒကိုလည်းပဲတစိတစောင်းနှမ်းကြည့်ပြီးတော့ထိသွင်းပြောကြခဲ့ပါပစ္စယနိဒေသနဲ့ပညာဝါဒဒီကန္တ200ဟာပစ္စယနိဒေသကအကျဉ်ပညာဝါဒကအကျယ်လို့ဒီလိုနားလည်ရအဲ့တော့တိတ်အကျယ်ကြီးလည်းမဖြစ်ရအောင်အောင်တိတ်ပြီးတော့အကျဉ်ကြီးလည်းမဖြစ်ရအောင်မဖြစ်ရလေအောင်ပဋ္ဌာန်းတရားကြီးရဲ့သဘောဝါကိုအနည်းငယ်ရိပ်ရှားမိအောင်တို့ရဲ့နေစဉ်ဘဝပဋ္ဌာန်းတရားကြီးနဲ့ဘယ်လိုဆက်သွယ်နေတယ်ဆိုတာကိုသိရှိနားလည်အောင်ဘုန်းကြီးတို့ကြိုးစားပြီးတော့ဟောဟေတုပစ္စယောကနေစတဲ့ပြီးတော့ဟောခဲ့တာဥပနိဒယပစ္စယောတိအောင်ရှင်လင်းဟောပြပြီးသားဖြစ်ပါအခုဒီကနေ့ည
ุริสาดปิเสโยสระขอว่าอย่ามาในงานมาหรอกประชันเตียรอกประชันเตียรอกเนี่ยอย่ามาบีกะเตียรอกมาไล่ซาเลยดูดูเนี่ยเอเมนามาเย็นนี่เลยปทันเตยาจีอ่ะเอมตะมาแค่ๆเลยลีเน่เตะตุสรอกปทันเตยาကိုยุบผักปูโซได้ปกโกนี่แหละเว้ยชี้จักเออตามะเสปทันเวรนี่แหละยุบผักปูโซนี่จักดาเลยจาบูจักเลยตะชั่วแหละอันเนยกินสรพี่รอ24ปิสีကိုยุบนี่จักดาแหละชี้เลยป้อเนาะไอ้เนี่ยเจ้ามาဘုရားမြတ်စွာရဲ့ရည်ရွယ်ချက်အတိုင်းဟောဒီ24ပစ္စည်းဘုန်းကြီးတို့တဘဝတဏိတာဘဝတဏိတာမှာ24နာရီရှိ24နာရီလုံးလုံးဟာ24ပစ္စည်းနဲ့စခန်းသွားနေကြတာအဲ့ဒီ24ပစ္စည်းမိမိတို့ဘဝမှာဘယ်လိုဆက်သွဲနေတယ်ဆိုတာကိုသိရှိနားလည်ဖို့ဒီကနေ့ပုရိသတာပစ္စယောစကလုံးရဲ့အတွေ့အကြုံရှင်းဥစွာရှင်းရပုရိသတာပုရိဆိုတာရှင်းဥစွာကျူတင်ပြီးတော့ဆိုတဲ့အတွေ့အကြုံသာတာဆိုတာဖြစ်နဲ့နေတဲ့ပစ္စယအကြောင်းတရားရှင်ဥစွာကြွတင်ပြီးတော့ဖြစ်နေနေတဲ့အကြောင်းတရားတော့အကြောင်းတရားတစ်ခုကအကျိုးတရားတစ်ခုအကြောင်းတရားကအကျိုးတရားကိုထုတ်လုပ်တဲ့အခါမှာအကြောင်းတရားကအကျိုးတရားတဲ့ကြွတင်ဖြစ်နေနေတာရှိတယ်အကြောင်းတရားကအကျိုးတရားတဲ့နောက်မှာဖြစ်တာရှိတယ်အကြောင်းတရားနဲ့အကျိုးတရားဟာဗျိုင်းတူဖြစ်နေတာရှိတယ်ဒါကြောင့်မလို့24ပစ္စည်းရဲ့မှာပုရိသတာဆိုတာရှိတယ်လို့ပစ္ဆာသတာအကြောင်းတရားကအကျိုးတရားနဲ့နောက်မှာဖြစ်လာဒါလည်းရှိသဟသတာအကြောင်းတရားနဲ့အကျိုးတရားကိုပြိုင်ပြီးဖြစ်လာတယ်ဆိုတာလည်းရှိအခုပုရိသတာဆိုတာတော့ကျိုးတင်ဖြစ်နေနေတဲ့အကြောင်းတရားတဲ့ကျွတင်ဖြစ်နေနေတာလေဘယ်မှာရှိတာတုန်းဆိုခွန်ကြီးတို့ခန္ဓာမှာပဲရှိတာလေခွန်ကြီးတို့ခန္ဓာနဲ့ခွန်ကြီးတို့ပတ်ဝန်းကျင်မှာရှိအဲ့လိုကျွတင်ဖြစ်နေပြီးတော့အကျိုးတရားတွေကိုအထောက်အပံ့ပြုနေတယ်ဖြစ်ပေါ်စေတယ်အကြောင်းတရားဆိုဒီမှာဖြစ်စေတာလည်းအကြောင်းတရားပဲအကျိုးတစ်ခုကိုထုတ်လုပ်ပြီးတော့ဖြစ်စေတဲ့အကြောင်းတရားကိုလည်းအကြောင်းလို့ခေါ်တယ်ဖြစ်စေတာမဟုတ်ဘဲနဲ့ဖြစ်ပေါ်နေတဲ့အကျိုးတရားကိုထိမ့်သိမ့်တာထောက်ကူပြုနေတာဟာလည်းပဲအကြောင်းတရားပဲဖြစ်စေတဲ့အကြောင်းတရားတည်ရှိစေတဲ့အကြောင်းတရားလို့ဒါကြောင့်မို့ယေရှုပြုတယ်ယေရှုပြုတယ်ဆိုတဲ့နေရာမှာဖြစ်စေတည်စေဣနထွေခေါ်လေယေရှုပြုလို့ဘာသာတိကကျမ်းစာတွေရေးထားတယ်တောင်မြုပ်မဟာကဏ္ဍကိုဆရာတော်ဘုရားကြီးကနားလည်လွယ်အောင်မှတ်လွယ်အောင်သင်္ဃာလေးနဲ့ပြီးတော့ဖြစ်စေတည်စေဣနထွေခေါ်လေယေရှုပြုပဋ္ဌာန်းပစ္စည်းတွေကယေရှုပြုတယ်ဆိုတာဖြစ်ပေါ်လာအောင်ယေရှုပြုတာကတခုတည်ရှိနေအောင်ယေရှုပြုတာတခုအဲ့ဒီနှစ်ခုနဲ့ယေရှုပြုအဲ့လိုယေရှုပြုရတဲ့အကြောင်းတရားတွေဟာအကျိုးတရားမဖြစ်ခင်ကကျိုးတင်ဖြစ်နေပြီးတော့အကျိုးတရားတွေကိုဖြစ်စေတယ်တည်ရှိစေတယ်ဆိုတဲ့အကြောင်းတရားမျိုးကိုပုရိသတာပစ္စယောလို့
给大家留言看那个那八万钱的嘛下机啊不如下的就真拼命比较接触就比的是的哪里呢沙漏掉了过那那位的留来留来嘛哎呀咱俩呢就要啊也是一起的哪起的那康起的那亚起的古嘎亚起的也是有米比比的免得谁的撇的哪有米比比的加低谁撇啊那看我米比比的难得谁撇啊那亚有米比比的那也得谁撇的古嘎亚有米比比的提低谁撇的哎呀请你约定你的这个问题这个问题你妈妈这个问题你的一切你妈妈只有你那咱家里你家里是一片的你才你的你要的他要的家里妈妈奥干的你要好了妈的一个问题我进来就行但提提是一片的话你的妈妈我也看着那个亚大的牛毛了都行他亚大的是真牛皮了。一直亚大的男的牛亚大都行对不对哦男的是皮花。我也是观察了绵羊的路线的绵的是皮皮的。这样男的中国呗提的娃娃的亚的秘密的那么皮的也是阿龙的地他们家。还要骗你三路表面是也是说的是苦不大大有路口的阿耶的那南边的表路线是卡耶的那是苦阿耶的那如果有路口的是阿耶的路看有哪一种事的都不是阿有利的不论天还一样是的一拉天的也是一记得你的是空的大家的话这里也叫你有用对来对来的也是一记得所以是空的大家有利的这里是空一记得嘛面子呀阿勇的拉比就一天来他那的人呢面子谁是让你过来的啊哭表马的面子呀阿勇的拉比就天保的是哭不打的有个面子谁去练过面子算一大地的呢超不住你的呢是他不会上大地大满足路线也是一些年来的了年路线年底是过来的了到外地把大地把上一大地呢白白心呢接触就来说了也算不要超我讲的第二个叫把地都要哎呀别说别的如果有这个心啊有的拉比的一天的你要厉害面对谁皮肤也对就定比较保你的教你啊你都得都好他不理想的必须都得都表就定比较保你的时候不要就定比较保的嘞他答应了他哭的哪一般就定了啦都不哪一般就定你了啦都不哪一般就定你了啦没想起来吗အရာခသိဟာအာလောကဝေါပေါပြီးတာသင်္ခါရတရားအရာခသိဟာထာဝရရွေရှားနေတယ်ဆိုတာအဘိဓမ္မာသင်ပူးတဲ့ပုဂ္ဂိုလ်တွေသိလိမ့်မယ်လူတွေရဲ့တဏ္ဍာမှာစက္ခုပတ္တရာယုတ်ကလေးဟာကံ့ညောင်ဖြစ်တာအဲ့ဒီကံ့ညောင်ဖြစ်လာတဲ့စက္ခုပတ္တရာယုတ်ကလေးတွေ
စိတ်တခုစိတ်တခဏလို့ခေါ်တယ်စိတ်ရဲ့ဖြစ်တည်ပြက်ဒီခဏငယ်သုံးခုမှာဖြစ်တဲ့အခိုက်ကလေးမှာလည်းပဲစကုပ္ပဒါရယုတ်ကလေးတွေဖြစ်လာတယ်တင်းနေတဲ့အခိုက်ကလေးမှာလည်းပဲစကုပ္ပဒါရယုတ်ကလေးကဖြစ်နေတယ်ဒါစိတ်နဲ့ပြောတာစိတ်နဲ့ပြောတာ ตามมาเปล่าเหมือนสมมุติเราเปล่าเหมือนสมมุติสักขุปตาราเยกะลีโกกันเตยะก็ทุโลไล่ได้เฉยมาสักกัมมะละตะเลสะอติติဖြစ်နေတယ်ဒီလိုပါสักกัมมะละสักขุปตาราเยกะลีนี่อติอติติอเมียนဖြစ်နေတယ်ဒါဖြင့်อติอติติဖြစ်နေရင်အဟောင်းတွေကခေရောက်ပုံနဲ့သင်္ခါရရဲ့ဘောတရားအရာ စိတ်ကခဏစက္ကွန်နဲ့ချင်းများတာအသက်ရှိနိုင်တယ်ဖြစ်လိုက်တဲ့စက္ကုပ္ပဒါရယုတ်လေးအသက်တန်းနေစိတ်နဲ့တိုင်းတာကြည့်မယ်ဆိုရင်စိတ်စက္ကွန်နဲ့ချက်သို့မဟုတ်ခဏငယ်50တစ်ချက်ဒီလိုအောင်ပြောလို့ရှိရင်စက္ကန့်50တစ်စက္ကန့်လို့ပြောနေပြောဒါဒီလိုအောင်ပြောတာ50တစ်စက္ကန့်နဲ့ပိုတိုနိုင်သေးတယ်เนาะအမတန်မှစိတ်ကမြန်လေးတွေ့ အဲ့တော့အသိဖြစ်တဲ့စကုပ္ပဒါရယုတ်ကလေးဟာစက္ကွန်နှစ်ချက်ခန့်အတိုင်းတာနေတော့တင်ဒီထက်ပြီးတော့ပျက်စီးသွားပျက်စီးသွားတယ်ဆိုဘယ်ရောက်သွားလဲလုံးဝပြောင်းသွားလုံးဝပျက်စီးနောက်ထပ်အသိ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 တွေကတော့ဒလစက်ဖြစ်နေတာအေးဘုန်းကြီးတို့တွေ ဟာဒီမျက်စိအကြည်ကလေးစရလာတဲ့အချိန်ခါနေပြီးတော့ဒလစက်ဖြစ်နေတာလေစဉ်းစားကြည့်ပထမဆုံးဖြစ်တဲ့စကုပ္ပဒါရာလေးစိတ်ကခဏစိတ်ရဲ့ခဏစက္ကွန်နှစ်ချက်ပြည်တာနဲ့ချုပ်သွားပြီးဒုတိယဖြစ်တဲ့ဟာလေးကနောက်ထပ်ဆက်နေတယ်တတိယဖြစ်တာလေးကဆက်နေတယ်ဩစင်ဆက်မပြတ်ဖြစ်နေတာလေဒလစက်ပဲဖြစ်လာပြီးရင်လည်းပဲသူ့တက်တန်းအလျောက်ပျောက်ပျောက်ွယ်သွားနေတာ ညကြီးကိုသွားပြီးတော့ကြည့်လိုက်မယ်ဆိုရင်ညကြီးဟာတသွင်းနဲ့စီးတယ်သို့တော်လည်းအေးဒုငငယ်တော့ကလည်းဒီကြီးကြီးရဲ့ရေတွေစီးနေတာဒီကနေ့လည်းရေတွေစီးနေတာပဲလို့ဒီလိုပဲမြင်ရတာဒီရေတွေပဲလို့ထင်လိုက်ဒီစကုပ္ပဒါရယုတ်လေးဟာဒုငငယ်ကမျက်လုံးရလာကြတယ်ဟိုကဒီစကုပ္ပဒါရယုတ်လေးဟာဒီတိုင်းပဲလို့ဒီလိုထင်ရ သို့တော့မြည်စီးတဲ့ရေစီးတဲ့ပုံပြီးတော့လှဉံတဲ့နှုံနာနဲ့စက္ကုပ္ပဒါရယုတ်ကအသိအသိဖြစ်ပြီးတော့ပျက်စီးနေတာတဲ့။ထာဝရပြောင်းလဲနေတာ။သို့တော့အလားတူတွေထပ်ပြီးတော့ဖြစ်နေတဲ့အတွက်ကြောင့်လူတွေကတတိမထားနိုင်ဘူး။တတိမဘူးမမြင်နိုင်ဘူးပေါ့။ အဲ့ဒီစကုပ္ပတာရယုတ်ကလေးဟာဘယ်စကုပ္ပတာရယုတ်ကမြင်သိစိတ်ကိုစကုပ္ပတာရယုတ်ပေါင်းမြောင်များစွာရှိတယ်နော်စိတ်တခဏတစ်ချက်တိုင်းစိတ်တခဏချက်တိုင်းချက်တိုင်းခဏတိုင်းခဏတိုင်းမှာစကုပ္ပတာရယုတ်တွေဟာအသိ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 ဖြစ်နေတာအဲ့ဒီအသိအသိဖြစ်နေတဲ့စကုပ္ပတာရယုတ်တွေဟာဘယ်စကုပ္ပတာရယုတ်ကမြင်သိစိတ်ကိုပုရိသတ္တတတိနဲ့ကျေစုပြုနေတာလေ ဘယ်စကုပ္ပတာရကိုပုရိသတ္တတိလို့ခေါ်ပါလဲဆိုတော့မြင့်သိစိတ်ဖြစ်တဲ့ဝိသိစိတ်ဆိုတာရှိတယ်မြင့်သိစိတ်ဖြစ်တော့မယ်ဆိုလို့ရှိရင်ဆိုပါစို့ဘုန်းကြီးတို့ process တွေတစ်ခုဖြစ်စဉ်တွေတစ်ခုကိုစဉ်းစားကြည့်အောင်ဒီဖြစ်စဉ်ကသာဝေတ္တံကဘောဓုတ္တအရာ အမှန်နဲ့တော့မမြင်နိုင်ဘူးပေါ့စာဝေတ္တံကဘောဓုတ္တအရာပြောရဖြစ်စဉ်လေးတစ်ခုရှိဖြစ်စဉ်ဆိုတာအစမဟုတ်ဘူးဘယ်ဟာပဲဖြစ်ဖြစ်ဖြစ်စဉ်ရှိတယ်เนาะမျိုးစိတ်လေးတစ်ခုမြေပေါ်မှာချဆန့်နိုင်လို့ရှိရင်နှစ်ပတ်လောက်နေသုံးပတ်လောက်နေအညောင်းထွက်လာတယ်ဆိုဝုန်းတိုင်းထွက်လာတာမဟုတ်ဘူး
ဒီကနေ့စိုက်လိုက်တဲ့မျိုးစေ့လေးကညက်ထင်ကကြတော့အခြေဒီလေးတနေပြောင်းတယ်ဟိုတပက်ခါကြည့်လိုက်အခြေဒီပြောင်းတယ်တနေ့ပြီးတနေ့ပြီးတနေ့ပြောင်းလာတာနှစ်ပတ်သုံးပတ်ကြာတဲ့ခါညောင်လေးထွက်လာအဲ့ဒီညောင်လေးကဝုန်းကနေပေါက်ထွက်လာတာမဟုတ်ဘူးအခြေဒီလေးတွေအဲ့ဒါ process ကိုခေါ်ဖြစ်စဉ်လေးတစ်ခုနဲ့သွားတယ်တို့တူပဲမြင်သိစိတ်ကလေးဖြစ်တော့မယ်ဆိုရင်ဖြစ်စဉ်ကလေးတွေရှိတယ် So ญัสสิเลขึ้นไล่แล้วมีเสียอายะคนน่ะญัสสิอจีเลมาลาပြီးတော့ထင်ဟတ်တယ်အဲ့ဒီထင်ဟတ်လိုက်တဲ့ရူပယုံလေးကိုထင်ဟတ်နဲ့ထင်ဟတ်ခြင်းစိတ်ကမမှတ်နိုင်ဘူးမမှတ်နိုင်သေးဘူး รูปายุโลสักขุปตาระเนี่ยรูปายุสมมุติได้ไข่กระเลียะนี่ไม่ทันมั่นไหนไม่มั่นไหนดีรูปายุโลตติปิ้วมิได้สิทธิ์ก็บ่พอเตียวนกวะผิดนี่แหละบวนสิทธิ์นี่ก็ผิดไล่เออเนซงออทิซึมทินหาไล่ได้เฉยมาผัดจ่อตัวได้บวนสิทธิ์ทุกข์ผิดล่ะ အဲ့ဒီဘဝင်စိတ်လေးဟာဒီမျက်စိထဲမှာထင်းလာတဲ့အာယုန်နဲ့ဘာမှမသက်ဆိုင်သူ့အာယုန်နဲ့သူပြေးနေတဲ့စိတ်ကလေးသူတို့မျက်စိနဲ့ရူပါယုန်ဆုံလိုက်တဲ့အခိုက်ကလေးမှာသူကမြင်တဲ့စိတ်ကလေးကမပေါ်နိုင်ဘူးမပေါ်နိုင်တော့လက်ရှိဘဝင်စိတ်တစ်ခုကဖြတ်ကျော်သွားတယ်တစ်ခုဖြတ်ကျော်သွားတယ်အဲ့ဒီဖြတ်ကျော်သွားတဲ့ဘဝင်လေးကိုအတိတ်ကောင်းဝင် ပါစဘဝင်ကတို့အတိတ်ကောင်းအဲ့ဒီနောက်ထပ်ဒုတိယဘဝင်စိတ်လေးတစ်ခုဖြစ်လာအဲ့ဒီဘဝင်စိတ်ကလေးဟာအာယုအတိတ်ကြောင့်လှုပ်ရှားရင်းရိုင်လာတဲ့သဘောရှိလို့သူ့ကိုဘဝင်ကသာကနာလှုပ်ရှားတဲ့ဘဝင်လို့ခေါ်တယ်နောက်တတိယဘဝင်စိတ်ကလေးကြတော့ပြတ်သွားတဲ့နောက်အတိတ်ထိလာတဲ့အတိတ် ထင်းလာတဲ့အာယုန်ရဲ့ဆွမ်းအားတိုက်ခတ်မှုဆွမ်းအားကြောင့်ဘူလကဖြစ်နေတဲ့ဘဝင်စိတ်ရဲ့အရင်ဟာပြတ်တောက်သွားတယ်အဲ့ဒီပြတ်တောက်သွားတဲ့ဘဝင်စိတ်လေးကိုဘဝင်မှုပစ္စည်းတာလို့ခေါ်ကြည့်အနေဆုံးဘဝင်သုံးခုဖြတ်ကျော်ပြီးတော့မှဒီရူပါယုန်လေးကိုထင်းလာတဲ့မျက်စိထဲမှာပေါ်လာတဲ့အရှင်အာယုန်လေးကိုသိတဲ့စိတ်တွေကလာတာအဲ့တော့ သူကဘယ်အချိန်မွေးဖွားလိုက်တာတော့ဆိုတော့ရူပါယုန်လေးနဲ့စက္ကုပ္ပလာဆုံလိုက်တယ်မျက်လုံးလေးနဲ့မြင်စရာအာယုန်လေးဆုံလိုက်တယ်အဲ့ဒါစတဲ့မွေးဖွားခြင်းနဲ့အဲ့ဒီရူပါယုန်လေးနဲ့ဒီမျက်စိအကြည်လေးနဲ့ဆုံလိုက်တဲ့အချိန်မှာအဲ့ဒီဆုံလိုက်တဲ့အချိန်မှာဖြစ်တဲ့မျက်စိအကြည်ယုံလေးဟာပုရိသတာတတ္တိပဲမြင်သိစိတ်ရဲ့ပုရိသတာတတ္တိ အကြောင်းပြန်။ကြံတဲ့မြင်သိကြံတဲ့စက္ကုပ္ပဒါရယုတ်ဒီမျက်စိအကြည့်တွေကိုမပြောလို့။နောက်မှဖြစ်တာတွေလည်းမပြောဘူး။သူ့တဲ့အရင်ဖြစ်နေတာတွေကိုလည်းမပြောဘူး။အတ္တိတဘဝင်ဆိုတဲ့စိတ်ကလေးနဲ့ဉာဏ်ယူဖြစ်လာတဲ့စက္ကုနဲ့ရူပါယုံဆုံလိုက်လို့မျက်စိနဲ့အရှင်အာယုန်လေးဆုံလိုက်တဲ့အချိန်လေးမှာစက္ကုပ္ပဒါရယုတ်ကလေးဖြစ်လာတဲ့စက္ကုပ္ပဒါရယုတ်ကလေးအဲ့ဒီစက္ကု
ုံဆိုရင်အတ္တိတဘဝင်ဆိုတာတစ်ခုဘဝင်ကဆလနာလှုပ်ရှားတဲ့ဘဝင်ဆိုတာတစ်ခုပြတ်တောက်သွားတဲ့ဘဝင်ဘဝင်ဥပ္ပစ္စေနာဆိုတာတစ်ခုအဲ့ဒီနောက်မှာသင်ဟန်လာတဲ့ရူပယောတိကိုဆင်ကျင်တဲ့ပစ္စတာရဝိသံစိတ်ဆိုတာပေါ်တယ်အနည်းဆုံးအဲ့ဒီ၄ခုလောက်ပေါ်ပြီးတော့မှစက္ကုဝိညာဉ်ဆိုတဲ့မြင်သိစိတ်ကလေးရလာတာ။ဒါ process လို့ခေါ်တယ်။လူတွေကသတိထားမိတာအဲ့ဒီချိန်မှာမြင်လိုက်ပြီဆိုတဲ့ဒါတော့မှပဲတကယ်စိတ်အာယုံနဲ့သိတာမဟုတ်သေးဘူး။မြင်သိစိတ်ကလေးပေါ်တာအဲ့ဒီချိန်မှာပေါ်လိုက်တယ်။ဒါဖြင့်မြင်သိစိတ်ကလေးတဲ့သူကဘလောက်စောလို့စက္ကုပ္ပတ္တနာယုံပြီးတော့ဘလောက်စောလို့ဆိုတော့
Adida bawa ini, bawa ini asalnya, bawa ini bisera, bisera dalam usaha. Sejak mana licik soal, era ujaran, puri sada, siapa cintan dek, sekru petara yang beri, sekru yang segu Yesus juga. Era dihantu tu bapa punya ada kan? Abi ramadhan tengah wujud bayar pun nama ya. Witi bai ma sai che sen de ku na le ao chen yu pyo ma so. Aw pa li lu pyo wa de kha ja lo pa li ne ma yin ni de pogo ri ma khe khe twei kaung pyo lo. Ero bawin sai so da mula paridari sai ko le kho da. Mula paridari sai so da myesi ga myin ne ayon ne le ma sai mu, na ga ja de atan ne le ma sai mu. Kan ye a shei a hon ne tu mana juga jutaan ayu dan tuan ini, dua jilai boh ibu ni dia sejuk jom, bumi rasa siang, bukan sejuk lah ibu ni dia sejuk. Ayu tu mana sejuk juga tu tuan ini. Eri tu apa tu tuan ini dia sejuk ni ha, ayu ada orang lain tu sejuk tu, jatuh tuan, jatuh tuan ni ayu ada ni lalu dia sejuk boh lah, di bawah ni rumah lah. Ero rupa yang ni, yesi kan yesi ya ayam ni, yesi cheese kiri tuan semua ni kama. Adi dah buat surat sekali dekua pi di pi, kena ngan tu je ni pi tuan. Tu pi tuan ada ni ni, nampak pemuda selena surat pun sekali tu tak pula, tu le tu je ni pi tuan. Nampak pemuda rupa sila surat. Pawan sih, tadi ya pawan sih pola, tu lepas apa? Eri pawan sih tunggu di, cehat lade ayu ne bama, macam saya ti lepas ti tu dua, di ayu tu tu tadi memu, solora api orang ini dia. Sabi ram do lara, kejaman nuru, pensa lara urusan, yesi ka cehat lade ayu tu senjena sih, eri sih pola. Attending graciousness. Ayo antiku, attention lupa, aisyah pola. Eri sej pobi le nama bahagoros, seku winyin sej, nyendi sej sura pola. Nyendi sej pola biyeng bahagola lupa, namre sain sura, eri ayo lu lekhan lai de sej pobi. Lekhan le sej pobi yeng, bahale sura lu sungan le tandirana sej pola. Tadi dengan si kopi dia kajar apa orang tu, ayo ye terbawa, kau saya kau susu ini sum, sumca cinta ni botol sura si pola, botol sura ni cinta si hobi tu mendorong aku esok. Tu le attention le, eri si di pola bila nama, tu asal tu cinti dekut bila, eri nama. Asyik ahok net cipta sih, zosih tu kau. Zosih kah, juga asyik kah, cak konen jengkol lah. Zosih kah di ayam net lolo dia sih, ayam ye yada, biji yada sih. Kudu cipta lepas ni, aku kudu cipta lepas ni. Hotel sih ye, kudu je dah ini, kudu cipta pintu ni, aku kudu cipta pintu, mana aku ni kah? Zosih konen cipta. Sosai ni dia kahjaro, asyik ahok nak nak ni life bahagian, pawai sih nak tu, peti pawai ngadu kore, eri pawai sih kuro, nama adik pinjal, terayu, terkaya pawai sih nak tu, juzi, eri terayu sih nak tu, sila dia kahjaro, konaga rupa yang ni tetangga, jadi dia macam mana dia ayong ni tetangga, saya kena sekarang cepat sih. Dia sesa dua rupiah, tu tetang si dua, elman coba. Oh, sesa konnya cema, yesi lema, pola, macam pola le, cehap pola le, rupai uli tetang ha. Adida bawa yang pertama le, uba, pada adida bawa yang uba kena ma, si pola le, si sama uba le. Di rupai uli ha, dudia terayu sesi.
ชุบเนี่ยขันเพียงแค่ขณะเพียงดูชุบแต่สิ่งที่สิ่งเหล่านั้นเนี่ยอะคุปโยมเนี่ยปุริสัตว์ปิสิสุระแต่ชาหาดูมันโยบุรูปายุนี้ก็เส้นอายุนี้ก็เยสิเดมาเทหันนาเลยเอริเทหันนาเนี่ยเยสิจิโยกลีจังโย ไอ้ที่เนี่ยสิจิโยกลีดีเบลุงาจิโยเลยติงบอมยาสวะตั้งบอมยาสวะสิ่งเดียวจิโยดีเด็กกันเบลุงาจิโยกลุ้งสิอดีตได้บอกว่าเนี่ยยายวิโรพิชนาเนี่ยจิโยกลีไอ้ที่จิโยกลีอดีตได้บอกว่าเหมือนกันสันนิษฐานว่าเป็นผู้พิเศษนะเป็นสัตว์เราเป็นสัตว์เราเขาสิ่งเดียวตัวก็สอนสักครู่เองมันพิเศษเลยจริงสอน สิ่งที่ขณะเรียนสอนเอริสักครู่ปัตตาราโยกเลโกมีมีที่เนี้ยสิจีเลโกมีมีเนาะมีที่สิ่งเรียกว่าอะไรพอที่เนี้ยสิจีโยกเลมันเป็นผู้สูงสิเนี้ยที่สิ่งมันเป็นไงเอาได้บอกสังโยรุสังโอรุมันเป็นสิ่งสิสังนันทบาทใช่ไหม สองจุดสองโอ้โหมีบีบีโอสองนั่นเลยอะทัวร์เข้ากันเอร่าเลยเมื่อสิจิโยกลีโกมีบีโอมามีที่เซ็กซ์เอริเมื่อสิจิโยกลีดีเซ็กซ์ขนาดเลเจอร์สองโอ้โหปุริซาดะบ่อาลียาจุดเด่นบีโอไม่มาละจาวเรียดกันจุดเด่นบีโอไม่เนี่ยจุดเด่นบีโอไม่บีโอฮาริสักวันยังเซ็กซ์ ผู้เรียนศาสตร์ตัดดินเนี่ยเชื่อจริงเลยจุดเด่นไม่เปลี่ยนท่องผู้อยู่เลยจำเนียร์เดียวแต่ทุกคนเห็นเนาะอย่างนี้เดียวเนี่ยดีทุกคนเอร่าโอ้พระมิจฉาทิฏฐิบาลีเรามาเสกเสกใครเดินนั่งเสกวิญญาณดาดูยา ดังตามยุทธการเนี่ยซาตามานังปุริซาตาพิเศษนะพิเศษอ๋อจริงหรอสักใครนั้นมีสิ่งที่ลุกสุดเลยสักกุปตาระยุคเลดีสักวิญญาณะดาดุยามีสิ่งลุกสุดเลยสักวิญญาณะดังนั้นสักวิญญาณสิ่งเลี้ยงอะไรก็ แต่ถ้าอยู่ด้วยกันนั้นทุกสักวันยังสิ่งเล็กๆเช่นว่าฉันเป็นพิจารณาธรรมนั้นสิ่งใดคนคุณรู้อะไรก็ผู้เรียนจะได้พิเศษนะผู้เรียนจะได้พิเศษนั่นดีพิเศษพิเศษอยู่บ้างการก็จะอยู่ดีดีคนดีเสียงนั่นดีพิบังบีโนดีมาทำปฏิกรรมที่ดีกว่าเนาะเอานั่นก็นั่นเลยอะมันก็พิจารณาสักใครจะนานหรือพอเลยเนี่ยสิจะที เอริสักใครจะน่าสุดเลยเนี่ยสิจีกลีดีสักวันยานาดาดุยานันนามิลเดกาเนสัตตามานามิ่นดีสิมิ่นดีสิพอละเนี่ยค่ะมิ่นดีสิกลีอะตัวที่คู่เรื่องมันเชื่อผู้มิ่นดีสิเนี่ยเชื่อเรื่องผิดผิดละเนี่ยสิ่งใดคนคุ้นชินเนี่ยพันธะ วิรณาเตียนาสีรณาเทกะเกะสีวิเตนะมันนติการะคนละคุชิถ้าเราวิรมาเตียนยอมมาถ้าได้กับบาลุไม่ยากหรอกมีดีเสกมาอายุเนี่ยสักเท่าไหร่เราพัฒนาเป็นคนอายุเยี่ยยาเราจุ่ยจุ่มยาเราวิรณาเป็นคนมาดันเดินนาเตียนาเป็นคน ต้องสอบปีนั้นสิ่งนั้นคนอายุเด็กคนนี้จะต่ออะไรอีกก็ได้คนเอ๊ะใช่ยังนั่นเดียร์เลยใช่ยังตัดได้จริงไหมอ๋อต้องบอกทับปีรับเชื่ออ๋อแต่ส่วนสิ่งนี้จริงๆไม่ใช่เลยอายุประมาณมาลงตัวเองเสียเนี่ยเป็นอะไรก็รักษาไม่ใช่เลยเอริสิ่งนี้ตัวเดียร์เลยเนี่ยยันดีสักเลยนะเช่นเดียวกันเช่นนั้น เป็นนักคุ้มเช็คคุ้มเอากันยินดีสิกันเลยนะคือคุณเรียนแบบเช็คคุ้มตู้ปะป่าวเสร็จแล้วเนี่ยงาคนนักคุ้มเนี่ยเช็คคุ้มคุ้มแค่สักการะเดียวเองเอ็งวางลงเดียวเช็คคุ้มจะสู้ลงมาเนาะ
สิกขุปองทาเนี่ยตะคู่เอริสิกขุปองทาเนี่ยตะมาวะเตยอ่ะที่ตะคู่ผิดเลิกทาเนี่ยญติไส้โหลขอได้สิกขุเอริสิกขุโหญัสสิอจีโหลဆိုတဲ့สิกขุปตาระยกนี้ก็ผู้ฤษาจะตัดอีเนี่ยเจตสุติตามาธรรมดาเนี่ยหลุดได้หลุดได้มาด้วยจุ่มสิ ตลอดดีโลตีล่ะสิพญาอมตีอ่ะตีติงาเมียนเนี่ยไปเจอจักมาเป็นมาเมียนญัสสิอนาเมียนเนี่ยอธิสิทธิ์ก็ไม่มีจิตญัสสิเนี่ยอธิสิทธิ์ขอจารย์ผู้ฤษณะตัตติญัสสิอจีเลยก็ญัสสิทธิ์เลยผู้ฤษณะตัตติเนี่ยดีตะคู่เด้เนี่ยพอนี่ล่ะเนาะจารย์ญัสสิทธิ์จะมาห้อผู้ดีมาจารย์ญัสสิทธิ์เนี่ยอาชีพเป็นเออสักขุวิญญาณสิทธิ์นี้หาอมตีญัสสิทธิ์ สักขุวิญญาณสิ่งนี้มีสิ่งนี้หามีสิ่งอจีรู้สุดะสักขุปตาระสักขุวัตถุยกนี้ก็มีอยู่อยู่แล้วทุกข์เพียรถ้าเจ้าหมดเลยมีสิ่งนี้สักขุวิญญาณสิ่งนี้มีอาภิเษกเนี่ยสิอจีสักขุปตาระยกนี้ผู้ฤษาดาปิสิเนี่ยจุติญีรเพียรเนี่ยเจตสุติตามาถ้าผู้เดียวน่ะ แต่แกก็ดูว่าทุ่งลุกทำอะไรเลยทุ่งลุกทำอะไรไม่เข้าตัวทุ่งลุกทำไม่เข้าตัวตัวตู้ปองมันมีนี่ก็ผิดแต่ช้าเจ้าไหนชี้เลยตู้ปองมันเหมือนสวาลาซีโก้ตีไล่ได้ขามาซีดันทวดละเนาะซีดันทวดละซีดันอะไรก็ทวดละซีดีได้เล็กก็ทวดละแล้วซีเย็นอะไรก็ทวดละ ตัวมูดีได้ดูว่าลูกเสียทั้งหมดไม่เป็นเรื่องสีเย็นนั่นเองก็ทั้งหมดโอเคสีดีได้เล็กก็ทั้งหมดเลยไม่เข้าหูหรอกเอ๊ะชอบอยู่เว้ยฮอร์รี่สักครู่ปัตตาระจีอยู่ที่นี่เองเสียงอายุเนี่ยไอ้หนักคือใต้ไล่เด็กขา พอได้เรียนดีสิ่งนี้อะเดี๋ยวนี้ท่าเปลี่ยนโปรแล้วมั้งยังสิจะทีกันเลยอันนี้ท่าพอได้ท่าปฏิบัติได้ท่าแล้วเนาะเรียนเสียอาเส้นอายุนี่อะไรเส้นอายุนี่อะไรเนี่ยดูรู้สิสิ่งนี้เนี่ยเนี่ยดูเลยดูมันสิ่งนี้เนี่ยจบเป็นจบเป็นพอตัวที่ไล่ลงมาท่าพอแล้วอะกูย้อนนี่ได้ สักขุวิญญาณสิกขาเลยผิดพอได้เนียรู้ย้อนเนี่ยสักขุวิญญาณสิกขาเลยที่มีที่สิกขาเลยฮะเป็นอายุงาใต้ไข่ลูกพอได้สุรามาเบียวเลยเนาะที่จะช้าเลยเบียวเนี่ยเอสักขายดานาสักขุวิญญาณนาตาตุยาตันตังยุทธการเนี่ยสัตตมานาบุริจาระพิเศษนาพิเศษ สักครู่ปตาระรู้สึกเลยอจีโยมเลยดีมีนิสัยเนี่ยเช่นแบบเดียร์เนี่ยก็ผู้เรียนศาสตร์ตัดดีเพียงเจสุบิวไปเจสุบิวเลยจ้ะแกเห็นอะไรสิอจีก็เลยเปลี่ยนตัวไปส่วนมีนิสัยเช่นไหนบ้างเช่นไหนเนาะตัวไม่ใช่ตัวแล้วไม่ใช่ไหนตัวใช่มาตัวใช่เขาก็อาจารย์เนี่ยอจูส ตุสิเนี่ยลูกตุสิพระเจ้าบอกว่ามันยศเสียเช่นอะไรหรือเปล่าอิมัตเตเมนต์ตัดดีอิจันพอดีถ้าสิ่งตัวถ้าสิ่งถ้าไม่ใช่หัวไม่ใช่เด็กที่มันมีสิ่งจีเกลี่ยสิ่งนี้ที่จะทำยันดีสิ่งผิดนะยันดีสิ่งโผล่หน้าไอ้น้าไอ้ที่มีสิ่งจีเกลี่ยที่มีสิ่งกูรู้จักนั่นแหละที่เนี่ยเช่นที่ว่าเนี่ย ท่านอยู่ได้ครับเอ้าเนี่ยอายุยืนไปเลยผู้เรียนนั่นแหละแต่ลุยเนี่ยเนี่ยข้างกันนะโกงนะสมโกงแต่ไปมาเลยจะคุยย้อนเนาะเช็คเลยจะคุยเรื่องย้อนผู้เรียนนั่นแหละเช็คเลยคุยแกน่าจะคุยย้อนไปเลยจริงจังถ้าน้าเลยลุยน้ามาเลยน้าเลยลุยตัวน้าอาจจะทำน้า ยศิบิโรน้าบ่เลยน้ามาเนี่ยเป็นน้าอจีโยตอดาบตาราโยสัมผัส
ตถาปตาระนาอจิตะตถาปตาระยุคคุอมิปิปิรออตังโหติเดตถาวะเยนเสจาติเสคลิปอนะไอ้ตถาปตาระยุคโซราเลยคณะเลยเวอดีตบงเวเนเปลี่ยนปิ๊ดขึ้นมาเดตถาปตาระยุคคุอยู่ว่าบ่อามิยาจุติปิ๊ดขึ้นมาตถาปตาระยุคกองตัมมงมะสวนชื่อเดแท้มั้ย อตันเนี่ยนาเนี่ยส่งไล่ได้เฉยนี้มาอัตมาบวชเสร็จขึ้นมาอดีตบวชเสร็จไอ้ไอ้เฉยนี้มาผิดเนี่ยนาอจิยุคนี้อยู่ขณะใดแม้มาเนาะนาอจิยุคนี้ไอ้นาอจิยุคนี้ดิจาติสิทธิ์เนี่ยสิทธิ์ขณะ 4 จะเราซ้อเลยเนาะจาติสิทธิ์เนี่ยจุติญปิ๊ดหมวยพ้อท่าได้เลยบอกอ่ะเดี๋ยวเนาะ ปุริสาตจุติญปิ๊ดขึ้นเนี่ยเบระมะผิดตรงปฐมอฏิฏฐะบวงเวสิทธิ์ขึ้นตรงมาผิดเดอฏิฏฐะบวงเวปี้บวงเวงาสารณะบวงเวงาสารณะปี้บวงเวรูปิสิทธาบวงเวรูปิสิทธาปี้ละศีลเป็นสัตตระวิสังเป็นสัตตระวิสังปี้มาตตระวิญญ์เสยผิดอ๋อสิทธิ์ขณะ 4 เจซ้อปี้ละผิดเอไรกูปุริสาตละเปียวเนาะจูปี้ผิด ตถาเยตนังตถาเยตนังตถาวิญญาณะตัตตุยังธัมมยุตตานิสัตตมานังปุริสัตตะปิเสนะปิเสโยตถาเยตนังนาอจีโลโซเรตถาปตาระยุคคลิงหาอายตนะนัมเมเนขอถารามะสอายตนะสอเบสติยามียาโซเรนาโซเรอตัมมียาติยาลิ ตถาเยตนังตถาปตาระยุคโลโซเรตถาวุฑุยุคนี้ติตถาวิญญาณาตัตตุยาตถาวิญญาณะดัลโลขอเรจาติสิกขะลิอาลกังตันตะยุตตะกานันธรรมนันโชจาติสิกขะเนี่ยอดุเรกว่าศีลีรผิดพอดาเดเสรติเตยะโลอาลกัง ปุริสาตะปิเสนาปุริสาตะปิเสยตติภิปิเสยอุปังกะระโกเจสุปิฏฐติหอติเสสะมะเวผิดบาเวรออิจีหอรินาอจีสราลิมะชิอุโซโลชิงจาติเสยผิดไหนมาผิดไหนนาอจีเลหะจาติเสยเนี่ยอณีเนี่ยชิอุสวาผิดเนี่ยปิ๊ดเจสุปิฏฐาเอง เจสุปิฏฐะเลยสุดแล้วล่ะผิดสีแล้วไม่ออกเนาะเจสุปิฏฐะเลยสุดแล้วบอกว่าตะคุณน่ะตะคุณสัตตะปิ๊ดแล้วผิดเลยนะเจ้าล่ะเนาะสัตตะปิ๊ดแล้วผิดเลยเอ๊ะไอ้ไตแม้นอกตะคุสัตตะปิ๊ดแล้วสิ้นซาจิยัสวะพะยากะดีฉะกะลีเป็นฮ้อล่ะสักุตตอดะปิ๊ดแล้วกานะนักข้องเนี่ยก็อจิยุคคลี ขานายตนังขานวิญญาณะธาตุยาตันตมยุตตกานิสัตตมานังปุริสัตตะปิเสนะปิเสโยขานายตนะเลยสิณคังอจิยุคคลิอนังโหท่านไหนเนี่ยเนี่ยขานะปตาระยุคคลิไอ้นี่ขานะปตาระยุคคลิฮะสกุปตาระโดยเวนาเลยอ่ะเนี่ยนันติสิกขุเจตุ นันติสิกขะนี่ฮะขานะปตาระยุคคุมีปิ๊ดออกมาဖြစ်နေจุติญปิ๊ดออกဖြစ်နေတာဖြစ်တော့จ้ะปุริสาแทงอยู่ဖြစ်တာမဟုတ်ဘူးจุติญปิ๊ดออกဖြစ်နေတာကိုနှာခေါင်းထဲမှာအနံ့ကလေးရှူပြီးတဲ့အချိန်လေးမှာဒါလေးကိုတတိထားလိုက်ပေါ့။အော်နันติစိတ်ကလေးဘယ်သူကเจตุပြုလို့ဆိုခန္ဓာပတာระဆိုတာနှာခေါင်းအချီယုံလေးကเจตุပြုတယ်။เนาะ อจีสุดะตะบอกอ่ะมันโลจีโลจีขอเราไม่เอาอายุโมขันอยู่ในสวรรค์สิอ่ะเปาะอจีอายุโมขันอยู่ในเนี่ยตะบอดิเปาะจ้ะจีรีดาคุกิโลสุสร้างจีบ่เทลีโฟนโนเนาะเทลีวิชั่นโนเสร็จด้วยลงถ่ายเรดิโอโน
ဆိုလို့ရှိရင်သူ့လိုင်းလေးနဲ့သူဖွင့်လိုက်လို့ရှိလိုက်လို့ရှိရင်အပန်းကိုဖမ်းယူလို့ရတာပဲတတိဖုံးကလည်းအဝေးကပြောတဲ့အတန်းနဲ့ဖမ်းယူလို့ရတာတတိပြည့်ရှင်ကလည်းအဝေးကရုပ်တွေဖမ်းယူလို့ရတာအဲ့ဒါလိုပဲနှာခေါင်းထဲမှာရှိတဲ့အကြည့်ရုပ်ကလေးကအနံ့ကိုဖမ်းတယ်တခြားနေရာတော့ဖမ်းမိနိုင်ဘူးလေ ဒီလိုဆိုလဲလေဒီလိုအခွန်ကြီးကဖမ်းနိုင်တယ်မဟုတ်တာဖမ်းနိုင်တဲ့နေရာတနေရာပဲရှိတာပဲတယ်လီဖုန်းဆိုလဲတယ်လီဖုန်းတွေကသူ့အတူပန်လိုက်တာတို့ဘာလို့လုံးထားလိုက်ဟာတာဖမ်းယူနိုင်တာကိုအကုန်လုံးဖမ်းနိုင်တာမဟုတ်တာလူခန္ဓာကိုယ်ကြီးလည်းပဲအကုန်လုံးကအနံ့ကိုဖမ်းနိုင်တာမဟုတ်ဘူးအနံ့ကိုဖမ်းနိုင်တာပဲဖမ်းနိုင်လို့ဆိုရင်နှာခေါင်းအခြေရုပ်ကလေးကဖမ်းတယ်အဲ့ဒါကြ
ီယုတ်ကလေးဟာလည်းပဲနန္ဒီစိတ်ကလေးကိုကြွတင်ဖြစ်နေပြီးတော့ကျေစုပြုတာဖြစ်တော့ကြောင့်ပုရိသန္တပစ္စည်းသူပုရိသန္တပစ္စည်းတို့ခေါ်ရင်ပုရိသန္တပစ္စည်းသတိကိုခေါ်တယ်ကဲထို့တူပဲဆင်ញံစဉ်းစားကြည့်လူတွေနေစဉ်နဲ့အများမနေ့စားစားတယ်နေ့စားစားတယ်ညစားစားတယ်ဒီကြားထဲစားရင်စားသေးတယ်ဟုတ်လားအစာအာဟာရနဲ့ပစ္စည်းနဲ့မပြတ်ဘူးစားလိုက်တဲ့အစာရှာပေါ်ရောက်တာနဲ့အရသာတွေ့တယ်။အင်းချိုးရင်ချိုးတယ်ပြောတယ်၊ငါရင်ငါတယ်ပြောတယ်နော်။မချိုးရင်လည်းမချိုးဘူးပြောမှာပေါ့။ခါရင်ခါတယ်ပြော၊စားရင်စားတယ်ပြော။အဲ့လိုချိုးချင်းငံခါဆက်ခံဆိုတဲ့ဒီအရသာတွေကိုသိတဲ့စိတ်ကလေးကပေါ်လာတယ်။အဲ့တော့အရသာသိတဲ့စိတ်ကလေးကခန္ဓာကအယတာကလျာဆိုတဲ့အကြည့်ယုတ်ကလေးနဲ့ထိလိုက်တဲ့အခါဒါခေါ်တာအဲ့ဒီအယတာတိတဲ့စိတ်ကလေးဟာလည်းပဲလျာဆိုတဲ့ဇီဝပတာရယုတ်ကလေးကိုအမိပြုပြီးတော့ပေါ်ရတာလျာမရှိရင်အယတာတိတဲ့စိတ်မဖြစ်နိုင်ဘူးအဲ့ဒါကိုပဲရသော်ပြားကဇီဝယတနာဇီဝဝိညာဏဓာတုယတံတံမြုတ်တကာနေသာဓမ္မနံပုရိသာဒပစ္စေနပစ္စယောဇီဝယတနာဇီဝယတနာလို့ခေါ်တဲ့လျာအကြည်ယုတ်ကလေးသည်ဇီဝဝိညာဏဓာတုယဇီဝဝိညာဏဓာတ်လို့ခေါ်ရတဲ့လယတိစိတ်ကလေးအာလကောင်တံတံမြုတ်တကာနေသာဓမ္မနံထိုလယတိစိတ်ကလေးနဲ့အတုရကောဖြစ်အတုရကောပြည့်အတူတကောအာယုပြုပြီးအတူတကောသူမိကြတဲ့စေရသိလို့ဆိုတဲ့သဘာဝတရားတို့အား၎င်းပုရိသတာပစ္စေနာပုရိသတာပစ္စယတတိဖြင့်ပစ္စယောဥပကာရကောဂျေစုပြုတတ်ပါလေဂျေစုပြုထားတာညို့ဆိုသူမပေါ်နိုင်ဘူးလူတွေပြောကြတယ်မဟုတ်လားအေးဒါလေးကသူဂျေစုသူကဂျေစုပြုလို့ဒါလေးရတာလို့ပြောကြတယ်နော်အခုလည်းဇီဝဝိညာဉ်စိတ်ကလေးပေါ်လာအောင်ဘုရားယေရှုပြုပေးတာနော်လျာအကြည်လေးကယေရှုပြုပေးတာဟောယေရှုပြုပေးတယ်ခေါ်ထို့တူပဲမိမိတို့ကိုယ်ကာယနဲ့တခုခုထိမယ်မာမာကြမ်းကြမ်းထိရင်လည်းပဲမာရကြမ်းနဲ့သိတယ်ပျော့ပျော့အီးထိမိရင်လည်းပျော့တယ်သိပူရာအေးရာထိလို့ရှိရင်ပူမန်းအေးမန်းလည်းသိအဲ့ဒီလိုထိတိတဲ့ကာယဝိညာဉ်စိတ်ကလေးဘာကိုမိပြီးခေါ်တာလဲဆိုကိုယ်အကြည်ယုတ်လို့ခေါ်တဲ့ကာယဝတ္တရယုတ်ကိုမိပြီးခေါ်တာအကြည်ယုတ်ပြတ်သွားပြီဆိုလို့ရှိရင်ထိတိလို့ထိလို့မသိတော့နော်ထိလို့မသိဘူးကာယဝတ္တရယုတ်ရှိမှကာယဝတ္တရယုတ်ပို့ပြီးတော့များလေလေကာယဝတ္တရယုတ်တွေပို့ပြီးတော့ထက်တန်လေလေသိတာညာလေးလေးပဲတချို့နေရာတွေမှာဆိုထုံးနေမသိဘူးမလားကာယဝတ္တရယုတ်ပြတ်သွားလို့ထုံးနေပြီဆိုလို့ရှိရင်ဆိုရတော့လက်ပရိုစီယောဂမျိုးလိုဟာမျိုးပတ္တရယုတ်ကာယဝတ္တရယုတ်ပြတ်သွားတယ်ဆိုရင်ဒီတယောက်ကာယဝတ္တရယုတ်မရှိဘူးဆိုဘလောက်ထိထိအနဲ့ထိုးတော့မသိတော့နော်မသိတော့အဲ့တော့ဒီထိတိစိတ်ကလေးဆိုတာကာယပဒါရအကြည်ယုတ်ကလေးကောင်းနေမှသိတာအဲ့ဒီကာယပဒါရအကြည်ယုတ်ကလေးဒီထိတိစိတ်ကလေးကို
ကိုယ်ရစ္စာတတ္တိနဲ့ခြေစပြုပါလေ။ဒါဆိုပဋ္ဌာန်းပါဠိတော်မှာကာယယတနံကာယဝိညာဏဓာတုယဓာတမျိုးတကနိစ္စတမနာကိုယ်ရစ္စာတပစ္စေနပစ္စယောကာယယတနံကိုကြည်ယုတ်လို့ဆိုရဲကာယပတာရယုတ်ကလေးဒီကာယယတနလို့ဆိုရဲကိုယ်ကြည်ယုတ်ကလေးဒီကိုယ်ကြည်ယုတ်လေးဟာကုရစ္စာတပစ္စေပါ กายวิญญาณดาตุยากาวิญญาณดาตุโลโซเรฐิติสิกขะเลอาละกังตันตะโยติกานันโทติติสิกขะเลเนอยู่ได้กว่าရှင်ปิรพิพพอละเนตัมมานังเสระเลติยะโตอาละกังอุริสาตะปิสิยะนะอุริสาตะปิสิยะตัตติภิปิสิยออุปปาการะโกเจสุปิรัตปะเมอิยัสสะพะอาจารย์เนอะจุสัตตเวติทอกุปิณีโกนิโกขอละ ဒါတွေကဘယ်မှာရှိတာလဲ။ဘုန်းကြီးတို့တတွေ့ရခန္ဓာကိုယ်ထဲမှာရှိတာ။အဲ့တော့ပဋ္ဌာန်းနဲ့24ပြည့်စည်းဆိုတာတခြားမှာမဟုတ်ဘူး။ဒီထဲမှာဖြစ်နေတာလို့ခေါ်တယ်။ဒါတွေကိုသတိထားပြီးဟောတယ်။အဲ့တော့ပဋ္ဌာန်းဆိုတာယွတ်နေတဲ့အခါမှာအတိတ်ကတည်တည်ပြုတ်ပေါ်လို့နေတယ်။သဘောလို့ရှိရင်တော့ဘုရားဟောတဲ့တရားဆိုတဲ့ချီညိုစိမ့်နဲ့ယွတ်လို့ကုသိုလ်တော့ရမှာပေါ့။ ချင်းညိုစိမ့်နဲ့ရွတ်တာပဲရှိတယ်။သို့တော့အသိဉာဏ်မပါသေးတဲ့ကြောင့်ဘာဆိုလိုမှန်းသိဘူး။ဘာဆိုလိုမှန်းသိဘူး။ဟောအသိဉာဏ်ပါလိုက်တဲ့အခါကျတော့ကမ္မထံဘာဝနာသဘောမျိုးဖြစ်သွားတယ်။ကမ္မထံဆိုတာဝိပဿနာကမ္မထံဆိုတာယုံနဲ့နဲ့ကြွယ်ကြွယ်ပြားပြားသိတာနာမရူပပရိစ္ဆေ။အန္တလတိကေ knowledge of mind and matter. အခုကြည့်ရင်ယုတ်ကနေနာကိုခြေစွပြုနေတာစကုပ္ပတာရသောတာပတာရကာနပတာရဇီဝပတာရကာယပတာရဆိုတဲ့ဒီအကြည့်ယုံလေးတွေယုတ်တရားပဲအဲ့ဒီယုတ်တရားပေါ်မှာမြည်ပြီးတော့ဖြစ်လာတဲ့မြင်သိစိတ်ကြားသိစိတ်နံသိစိတ်တို့လျှက်သိစိတ်တို့ထိသိစိတ်တို့ဆိုတာနံတရားဟောယုတ်နေနံနဲ့ဒီလိုဆက်နေတာပါလားအခုရတဲ့ပစ္စည်းနဲ့ဆက်နေတာပါလား ဟောရလို့သိလိုက်တာယုံနဲ့နဲ့ကွဲပြားသွားတာကဘာလို့ကပြည့်စင်တာကွဲပြားရုံနဲ့မကဘူးဟောဒီအကြည်ယုတ်ကလေးတွေရှိနေလို့မြင်သိစိတ်တို့ကြားသိစိတ်တို့နံသိစိတ်တို့လျှက်သိစိတ်တို့ဖြစ်နေတာပါလားလို့ဆိုအကြောင်းအကျိုးပါဆင်ရင်မိပါဒါမရှိရင်ဒါမဖြစ်နိုင်ပါလားသိမသွားဘူးလားအဲ့ဒါလို့သိသွားတာဒါပစ္စယပရိက္ခာဉာဏ်နဲ့ကိုတက်ဝင်သွားတာပဲ အဲ့ဒီညာနှစ်ခုဟာမတ္တမအရေးပါတဲ့ညာရှင်မဘုရားသာသူ့ရဲ့ဝိတ္တရိမဲ့ထက်ကတာမှာဟောဒီညာနှစ်ခုနဲ့ပြည့်စုံတဲ့ပုဂ္ဂိုလ်ဟာလတ္ထပဋိဋ္ဌောတဲ့သာသနာတော်မှာယက်တီယာရပါလတ္ထတာတော်တတ္တယာယသက်ရှိချောင်းသွားစုလသောတာပန်တော်ဒီအသိဉာဏ်မျိုးရလို့ရှိရင်သောတာပန်အငယ်စားလို့တောင်မှတင်စားပြီးတော့ ဘုရားသာသနာတော်နဲ့ကြုံပြီးတဲ့အခိုက်အခဲတွေမှာဒါတော့မှမသိလိုက်ရဘူးဆိုလို့ရှိရင်တော့လူဖြစ်ရကြိုသိမ့်နဲ့မဟုတ်ဘူးเนาะ။အော်ပဋ္ဌာန်းယုံရင်ဒီလိုဆင်ញင်ပြီးတော့ကြည့်လိုက်လဲဆိုရင်ကြည့်ပြီးကုရိဇာတတ္တိနဲ့ခြေစွပြုတာ။ဘုရားဟောတဲ့တရားကဒီအချက်ကလေးနှစ်ချက်ပဲဟောနေတယ်။ဒါပြန်မဟုတ်ဘူး။ကုရိဇာတတ္တိပါရိပါရိဟောတာတော့အကြံပြန်ပြီးတော့ပြောမယ်ဆိုလို့ရှိရင် ญัสสิอัจฉิยุคเลกะญินทิสัยญัสสิอัจฉิยุคเลกะนันทิสัยโกปุริสาตะตัตติเนเจสุปิเรนาอัจฉิยุคเลกะจาติสัยนักขังอัจฉิยุคเลกะนันทิสัยโนเมยอัจฉิยุคเลกะลยะติสัยโกอัจฉิยุคเลกะฉิติสัยโยเนนันเนติโลเปลี่ยนแปลงเจสุปิตั้วบ่ปุริสาตะปิสิมาติโลขอราดาตะไบแม่ชิเตเด ဒီပိုင်းလေးပဲဟောတယ်အဲ့တော့ပုရိသတာကစိတ်ရဲ့မြေယာဝတ္ထုရုပ်ပိုင်းကနေခေါ်တာနောက်တစ်ပိုင်းကကြည့်ကြပါဦးနောက်တစ်ပိုင်းကကြည့်မယ်ဆိုရင်ဘာလဲပြောမျက်စိအကြည်ယုတ်ကလေးသည်မြင်သိစိတ်ကိုသူဟာသူခြေစွပြုတာလားသို့မဟုတ်မျက်စိအကြည်ယုတ်ကလေးရှိတာနဲ့ပဲမြင်သိစိတ်ကလေးကထပြီးပေါ်လာတာလားဆိုတာမဟုတ်ဘူး
สีจีรอชิบาเยตีเรลุมะชินไม่ว่ามะมีหูตีเรลุโดนิดิอะกูแลเมสิอจิยุกะเลชิเดเมสิยาอายุงะลาไตมาหอกะเมสิยาอายุงะลาพี่รอพอดิอจิยุงเนี่ยลาพี่รอมะซงซีอูสวยเมสิใส่ถ่บมาเอซองจูเนี่ยซองอูสวยบ่ตินทาตีเรลุมะชินอะตันถ่กะล่ะ ထွက်ဘူးပီယာလိုကြီးဒီတိုင်းပဲထားတီးတယ်လို့မရှိရင်အတန်ထွက်ဘူးနေနေမှာပဲမျက်စိတော့ရှိတယ်ဘာယောကမျက်စိကိုလာပြီးတော့မထင်ဟပ်ဘူးဆိုလို့ရှိရင်မျက်စိစိတ်ပေါ်နိုင်မှာမလားအဲ့ဒီဥပမာကိုရှင်းရှင်းလေးမှတ်ထားဟုတ်လားစီဆိုတာတီးမှအတန်ထွက်တယ်စီကိုလက်နဲ့တီးတယ်ဆိုလို့ရှိရင်စီရဲ့လက်ရဲ့ ထိုစီနဲ့လည်းပေါင်းလို့ဖြစ်ပေါ်လာတဲ့အတန်ရဲ့၃မျိုးရှိထို့တူပဲမျက်စိရဲ့အဆင်းအာယုံရဲ့မျက်စိကစီနဲ့တူတယ်အဆင်းအာယုံကစီတီးတဲ့လက်နဲ့တူတယ်ဖြစ်ပေါ်လာတဲ့စီတန်နဲ့မြင်သိစိတ်နဲ့တူတယ်၃မျိုးဆိုတယ်အေးကုရိဇာတာတတိမှာမျက်စိအကြည်ယုတ်ကလေးသာကုရိဇာတာတတိမှာဟုတ်ဘူးတဲ့ အဲ့ဒီအကြည်ယုတ်ကလေးကိုလာပြီးတော့ထင်ဟပ်ပြီးတော့ထိခိုက်လိုက်တဲ့ဒါအာယုံနဲ့ဝတ္ထုစုံစည်းတာတိုက်ခိုက်တာလူတွေကတော့မကြားလိုက်ဘူးပေါ့တိုက်ခိုက်မှုကပြင်းထန်တယ်ဒီစိတ်ကလေးပွင့်သွားတော့အောင်တိုက်ခိုက်တာနော်တာမန်တိုက်တာတွေတော့လူတွေသိတာပေါ့ကာနစီတိုက်လိုက်ရင်ဒုံးနဲ့ဆိုဖြစ်သွားတာဟုတ်တယ်တာမန်တိုက်တာတွေလူတွေသိတယ်သို့သော မျက်လုံးကိုအဆင်းအာယုံတွေကလာတိုက်တာမသိလိုက်ဘူး။သူလည်းအရှိန်အဟုန်တအားကြီးတယ်။မြင်သိစိတ်ဘွားနဲ့မောလာအောင်တိုက်တာ။မတိုက်ခဲနဲ့မပေါ်ဘူးတိုက်လို့ပေါ်တယ်နော်။လူမကြားနိုင်တဲ့လူမမြင်နိုင်တဲ့တိုက်ခိုက်မှုတွေဒါကလည်းပဋိက္ခမပေါ့တိုက်ခိုက်မှုပဲ။ကဲကောင်းပြီ။မျက်စိဆိုတဲ့အကြည်ယုတ်လေးကိုအဆင်းအာယုံကလာတိုက်။ အဲ့ဒီအဆင်းအာယုံလေးကရောစက္ကူဝိညာဉ်စိတ်ကြီးဘာတတိနဲ့ခြေစိတ်ကြီးလဲ။ဟောဒီကုရိဇာတန်တဲ့အခြေခံပြုတာ။သူကဘယ်အချိန်ကမွေးဖွားတာတုန်းဆိုခုနကပြောရတဲ့ပထမဘဝင်စိတ်ဥပတ်တဲ့အချိန်လေးမှာသူတို့ပေါ်လာတာ။သူလဲစိတ်ချက်ခဏ၄ချက်စောပြီးတော့ပေါ်လာတယ်။ဘောအာလိယကြွတင်ပြီးတော့မွေးဖွားလာတဲ့အကြောင်းတရား။အဲ့ဒါကိုမြတ်စွာဘုရားကဟောတယ်။ စကလုံးပြောင်းသွားတာကိုသတိထား။ရူပယတနာစက္ခဝိညာဏဓာတုယာတံတမယုတ္တကနိသတ္တမနံပုရိဇာတပစ္စေနပစ္စယောရူပယတနာအဆင်းအာယုံကလေး။ခုနကတည်းကစက္ခာယတနာမျက်စိအကြည်ယုတ်ကလေး။ဟုတ်ကဲ့။အခုကမျက်စိအကြည်ယုတ်ကလေးမှလာပြီးတော့ထိခိုက်တဲ့အဆင်းအာယုံကလေး။ ရူပယတနာရူပယရဏလို့ခေါ်တဲ့မျက်စိရဲ့အဆင့်မျက်စိမှာလာပြီးတော့ထင်ဟပ်လာတတ်တဲ့အဆင့်အာယုံကလေးသည်စကုဝိညာဏဓာတုယာစကုဝိညာဏဓာတုခေါ်ရတဲ့မြင်သိစိတ်အားလကောက်တန်တာပြုတ်တကနာထုစကုဝိညာဉ်စိတ်နဲ့ရှင်တွဲ၍ဖြစ်ပေါ်လာတဲ့ဓမ္မနံစေတိတ်ခொနှစ်ခုတို့အားလကောက်ကုရိဇာတပစ္စယနာပုရိဇာတတတိဖြင့်ပစ္စယောဥပကာရောဂျေစုတုတ္တပါပေ၏ စကုပ္ပန္နရာယုံမှာလာပြီးတော့ထင်ဟပ်တဲ့မြင်စရာအာယုံအဆင်းအာယုံလေးကလည်းမြင်သိစိတ်ကိုကုရိဇာတတိနဲ့ချင်းစုတယ်။အဲ့ဒါကတော့အာရမဏကုရိဇာတအာယုံပိုင်းကခုနကတည်းကဝတ္ထုကုရိဇာမိယအနေနဲ့ချင်းစုတယ်။အခုကအာယုံအနေနဲ့ချင်းစုတယ်။သဘောကဒါပဲသို့တော့နှစ်ခုစလုံးကြီးဘောအာမိယ จุติญပြီးတော့ဝေဖွားတာအကြောင်းတရားတွေจุติญဝေဖွားနေတာကဲဒါဆိုရင်သဘောပေါက်ပြီးခြံတာတွေလဲတတ္ထာယတနံသောတာဝိညာဏဓာတုယတန်တမြုတ်တကနေသာဓမ္မနာပုရိဇာတပစ္စေနပစ္စယောတတ္ထာယတနဆိုတဲ့အပန်းအာယုံလေးဟာလည်းပဲဈာတိစိတ်ကိုဈာတိစိတ်နဲ့စေတသိက်ကိုပုရိဇာတတတိနဲ့ဖြစ်စုပြုပါဘောအာမိယ
Kandayadana kana winyana taduya tantamyadikane sadamanam puri sadapisena pisiyo. Kanda sura, anna. Kana sura, anna kao. Kandayadana, kandayadana sura, anna ayo lady. Anna ayo liya dibiyo. Nandi se, kanda winyana se. Kana winyana daduya tantamirgane sadamanam puri sadapisye napisyo. Anna ayo nedi nandi se ni shimbese de dedo gu puri sadatati ne chesu piwata. Chesu piwata sura pshase dise inetu. Tu tailu tu shilu tapshaya. Pshase de sura tu shilu tapshe. So wadu. Ah, hujile. เตยสิมีชีโลอเลี้ยงไม่ชีล่ะเตยสิมีใหญ่ตัวจิบาล่ะอเลี้ยงชีได้ไม่ชีพอตูชีโลตูชีได้สอเปียวเนาะเตยสิมีชีนี่โลอเลี้ยงชีได้เตยสิมีไม่ชีတော့อูซื้อยอเลี้ยงไม่ชีတော့ดีตบอบ่เปียวอาจารย์เนี่ยอโจสิถ้าเจซุปิเตยสิมีก็อเลี้ยงโหชีซุปิได้ปิสิปิสิสอดาเอ้าเปียวเนาะปิสิยะสอสังฆะทาเปียว ท่องกูอยู่เอโจดูเวตะยานะจิรัตตายตนะสีวาวิญญาณะดาตุยาตันตัญญุตกานิสัตตมานังปุริสาตะปิสิณะปิสโยรัตตะยะตะ6ปาโชเรชินังงานะคารสัตเตภะเนอะยะตะ6ปาเอริยะตะ6ปาဆိုတဲ့အရာတာအာယုန်တိ ละยะติสิทธิ์ကိုဥရိစာတတ္တိနဲ့ခြေစပ်ပြီးပါတယ်ပြောဖြစ်ဖြစ်တဘာယရဏကာယဝိညာဏဓာတုယာတန်တံမြုတ်တကနဲ့သာတမဏံပုရိစာတပစ္စေနပစ္စယောဖြစ်တဘာထိလို့ရတဲ့တန်ချီပဲ object ဖြစ်တဘာထိလို့ရတဲ့ထိလို့ရတဲ့အာယုဆိုတာဘာကိုပြောတာ ဘုန်းကြီးတို့တရားကျင့်ကြတယ်ဆိုရင်ပြိဿတ်တို့ထိလို့ရတယ်ဆိုတာမကြည့်ထိလို့ရတယ်ဆိုတာမာရာပြောတာထိလို့မရဘူးပူရာအေးတာတော့ထိလို့မရဘူးဒွန်ကန္တာတို့လှုပ်ရှားတာတော့ထိလို့မရဘူးထိလို့ရတယ်ဆိုတာမာရာပြောတာမာရာထိလို့ရတာကပထဝီပူရာအေးတာကတေသောဒွန်ကန္တာတို့လှုပ်ရှားတာတော့ကမာရော พุทธบายะนะสัจจาขอรมุกุปทวีเยเตโซเยวายอดิ3ခုขอเอริ3ခုကိုพุทธบายုံလို့ခေါ်တယ်တန်ကြီးပဲ object ထိလို့ရတဲ့အာယံထိလို့ရတဲ့အာယံမလေးသည်ထိတိစိတ်ကာယဝဉ္ဇဉ်စိတ်လေးကိုဥရိစာတတ္တိနဲ့ခြေစပ်ပြီးပါတယ်ဟောလက်ဆောင်ပြဒီလိုဟောတာကြည်ဒါရီကတရားမဟုတ်ဘူးနော် สักขายตนะทุฏฐายตนะกานายตนะสีวายตนะกายายตนะสออายตนะ12ပါးတဲ့ကပဲမဟုတ်လားရူပါယတနာတတ္တယနာကာနာယနာသတ္တယနာဖွဋ္ဌပါယတနာဆိုတာလေအာယတနာ12ပါးတဲ့ကပဲအဲ့ဒီယုတ်အာယတနာတွေနဲ့ကြည်ယုတ်အာယတနာတွေဒီအာတွေကပေါင်းလိုက်မယ်ဆိုရင်စက္ခာယတနာသောတယနာကာနာယနာစီဝါယတနာကာယာယတနာဆိုတာကပတာရယုတ်၅ခုပဲ ပတာရယုံငါကိုရူပယတနာဆိုရူပယုံတတယတနာဆိုတာအတံခန္ဓာယတနာဆိုတာအနံရတယတနာဆိုတာအယတာရတပဋ္ဌပယတနာဆိုတာပထဝီတေဇောဝါယောပေါင်းလိုက်တဲ့ခါရုပ်ပေါင်းဘယ်လောက်ရှိပတာရယုံငါခုရေနော်ရူပယေတတယေခန္ဓာယေရတယေ ပထဝီရေတေဇောရေဝါယောရေဆိုဘယ်နှခုဖြစ်တော့ဆယ်နှခုအဲ့ဒီဆယ်နှခုကိုပဲဩလာရိကယုံလို့ခေါ်တာတိတာထင်ရှားတဲ့ယုတ်တွေဩလာရိကယုတ်ကြီးကြီးဟောဒီဩလာရိကယုတ်တွေကနေပြီးတော့ဒီတိတိစိတ်တို့မြင့်တိစိတ်တို့ကြာတိစိတ်တို့နေယတိစိတ်တို့နန္တိစိတ်တို့ကိုခြေစပ်ပြုနေတာထောက်ပြုပူရိဇာတတ္တိနဲ့ခြေစပ်ပြုနေတာဒီလိုဟောတာများစွာဟုတ်ကဲ့ ဒါပုရိသနာတတိတခုတည်းလို့ပြောလို့တာမဟုတ်ဘူးတခြားပစ္စည်းတွေနဲ့ဆိုင်တာတွေလည်းရှိသေးတယ်အများကြီးဒါပုရိသနာတတိကိုနားလည်အောင်
这家里还过瘾，没什么话嘛。路来路来哈，也是西的路来，年的西的偏的家，南西的路来，家的西的偏的家。那高西的路，北西的路，国家也不打那西的路来，好了。南的西路，北的西路，西的西路偏的家。哎，西的路，江的阿里，也是南南的呀，高路说的，自由的，地西的路。不是在那那里面接受救命的啊，唱歌救命，是，但过也不忘，心讲，唱出来，看到，过也不忘，心讲，心讲的人哪里来流行？地家的嘛，哪里来家的人呢？哦，面里的啥来的？可忘不起，阿达路表姐来的可忘不起，姑叔姑伯那啥来的可忘不起，都叫娘，都叫都撇他。姑娘来帮忙不采吗？喏，表妹是流行，啊，俺都表姐不流行，妈妈俺都来表姐不行，表妹也帮忙，都俺那都讲那都骗你啊，俺还都抓表流行，表妹的我俺妹都抓，虽然那肯定还好，喏，俺都表姐来不行，俺都来表姐不行。他把我的呀都讲了都要都批评都要都念多了呗。这个没开马步出来。等他那里也把我新年身上来说把酒席来呢我不说。这张目没去多少我。我还是把这张来的。我说路线这张没我还是这张。我说的把我叫来的时候他的目的叫来的。也说的啊，别人的那苦先，阿含嘎啦，慢慢嘎啦，阿含慢慢的不要他。有的个的娃娃的阿里个，阿含阿路叫的，阿路听呀。这片个嘞，阿哈路听呀。哎，阿说的听，阿说的听，第一天的啊，得得听明白了，晓得。这个阿说的来不及。三姑不打来有的，三姑不打来有的，晓得阿么好苦。三姑不打来有的，三姑不打来教娘骗你的，就骗了，晓得阿么好苦。阿么的，阿么的这个，留的个阿老比阿还老的差了。哎，那家伙都当年来嘛，也是那里的，就看的会阿么好长，阿老比的新一家的被人家骗了，已经倒家里了，好个。我还没有头，我还没有听，比如我觉得这样。但我你也读到这里，你那几位声音，你也是这样能搞呢，就叫了。不如说我们的高手也得叫了，喏。不如说我们的高手，不如说你啊，有理的。反正我还没有头，我还没有听。我还没有头，我还没有听。听比如，听有那么好。家里转，我家里住家里，顶白家里，这样那样，羊皮家里，菜家里，蔬家里，鸭家里，嫩家里，大家里，吃家里，好，家里那些你那边好着。俺们今年，俺还老今年的表呢，白白龙啊，白白龙啊哈。这个第二个我呢，是西边了，西湖都的我呢，都叫呢，都就十多米了，偏的啦都。第二个我呢，这个第五样的，你说这个，咱我好了吧？不谈的是 ABC， 说来来来，我把他那个谈修罗亚的第二里边，如果你是我嘛，啊，古罗讲究生来的，生来比如偏的了吧啦，都说啦，我的婆家比如古人家说的，哎么当嘛，这丫头嘛说啦，古人家说的年老以后，哎么当嘛，啊，我说呀，你啥子呀搞的？可以留在对下，你也能把面来压住，我讲了，你也能把面来压住。为了把面来他，你也能够把面来压。果然他妈骗你了，把你骗的满口不地的，好个。也是来南马的了，我也说呀，也是来南马马呀啊，古路。啊，比如话的那罗，今年新年比如考驾了，我第二次跟着罗先生在读，古里说的必须。那比例吧，我们讲讲那才好。哎，你不是说的必须的，那我的娃娃的必须拿来比来看。哦，俺都考下来的，可我们希望了，俺还都表下来的，可我们希望了。
อาเลมาอาจารย์อยู่เสด็จมีเด็กคนนี้เด็กคนท้าวปุ่นอยู่ในราบานาทว่าวันเดียร์เสด็จไปลาลูกที่ลูกธรรมะมีเนี่ยเจี๊ยบในเนี่ยส่วนด้วยตามุสุเรตมุเรียตนาตมุเรียเดียวเผชิญในนั้นลูกเผชิญในยาพีต่อกับฤดีวาสุเรยินจวงกับคุณเราเนี่ยสุริยาลีกุลเผชิญในยามาพีทาวรันยินจันเนี่ยยินจันกุปุสิกุงับยามาพิวในยามาพิเตสุระ มันกันเนี่ยนั่นยองมันกันเนี่ยด้วยดีด้วยบีดอต่อกับฤดีว่าสุดเลยส่วนยิ่งผู้วันเย็นสุดเลยยิ่งด้วยเนี่ยผู้สาวผู้ผู้เราผู้ดีกันเก่งเว็บบีดอทาวระยิ่งจะเนี่ยยิ่งจะผู้สิโกงับยิ่งมาพิวในจักรวาสิโกนั่นเอง